ସମସ୍ତଙ୍କୁ ନମସ୍କାର। ମୋ କବିତା ନାଁ ହେଉଛି ଇନ୍ଦିରା ଗାନ୍ଧୀ ବାଗାନ, ଅନୁବାଦ ଇନ୍ଦିରା ଗାନ୍ଧୀ ପାର୍କ। ᱩᱰᱤᱥᱟ ᱯᱚᱱᱚᱛ ᱨᱟᱡᱽᱜᱟᱲ ᱱᱟᱜᱟᱨ ᱛᱟᱞᱟ ᱥᱮᱱ ᱞᱤᱱᱟᱹᱧ ᱢᱤᱫ ᱫᱤᱱ ᱫᱟᱬᱟ ᱵᱟᱲᱟ᱾ ᱥᱟᱺᱜᱤᱧ ᱠᱷᱚᱱ ᱜᱮ ᱧᱮᱞᱚᱜ ᱵᱷᱤᱲ ᱡᱩᱣᱟᱹᱱ ᱠᱚᱲᱟ ᱠᱩᱲᱤ ᱠᱚᱣᱟᱜ ᱠᱷᱮᱞ᱾ ᱥᱟᱱᱟᱢ ᱯᱟᱠᱟᱲ ᱵᱮᱸᱜᱮᱫ ᱠᱤᱫᱟᱹᱧ, ᱞᱟᱡᱟᱣ ᱥᱟᱶᱛᱮ ᱠᱩᱰᱵᱩᱨ ᱮᱱ ᱛᱤᱧ ᱢᱮᱫ᱾ ᱡᱚᱲᱟ ᱡᱚᱲᱟ ᱧᱮᱞ ᱠᱟᱛᱮ ᱤᱧ ᱫᱚ ᱯᱚᱞᱚᱢ ᱠᱟᱛᱷᱟ ᱩᱭᱦᱟᱹᱨ ᱦᱤᱡᱩᱜ ᱛᱤᱧ᱾ ᱵᱟᱦᱟ ᱵᱟᱜᱟᱱ ᱛᱟᱞᱟᱨᱮ ᱤᱱᱫᱤᱨᱟ ᱜᱟᱱᱫᱷᱤ ᱛᱤᱠᱤᱱᱟᱜ ᱢᱩᱴᱷᱟᱹᱱ ᱛᱤᱸᱜᱩ ᱛᱤᱸᱜᱩ ᱧᱮᱞ ᱛᱮᱜᱮ ᱢᱟᱥᱮ ᱢᱮᱫ ᱢᱩᱴᱷᱟᱹᱱ ᱟᱹᱣᱨᱤ ᱧᱮᱞ ᱨᱮ ᱠᱚᱰᱮᱞ᱾ ᱵᱟᱯ ᱨᱮ ᱵᱟᱯ, ᱱᱩᱱᱟᱹᱜ ᱩᱥᱩᱞ ᱢᱩᱴᱷᱟᱹᱱ, ᱧᱮᱞ ᱡᱚᱝ ᱮᱥᱮᱞ ᱩᱥᱩᱞ ᱦᱟᱣ ᱰᱟᱸᱰᱟ, ᱢᱮᱫ ᱠᱷᱚᱱ ᱛᱟᱨᱟᱥ ᱛᱟᱨᱥᱮ ᱠᱟᱛᱮ ᱡᱩᱨᱤ ᱞᱮᱠᱟ ᱠᱚ ᱧᱮᱞᱚᱜ ᱫᱩᱞᱟᱹᱲ ᱫᱩᱱᱤᱭᱟᱹ ᱨᱮ᱾ ᱢᱮᱫ ᱥᱟᱶ ᱢᱮᱱᱟᱜ ᱢᱮᱫ ᱠᱤᱱ ᱨᱮ ᱧᱮᱞ ᱧᱟᱢ ᱠᱮᱫ ᱟᱹᱰᱤ ᱦᱟᱦᱟᱲᱟ ᱜᱮ᱾ ᱫᱩᱞᱟᱹᱲ ᱫᱩᱞᱟᱹᱲᱤᱭᱟᱹ ᱠᱚ ᱯᱟᱭᱨᱟ ᱮᱱᱮᱡ ᱚᱜᱚᱢ ᱫᱚᱨᱭᱟ ᱫᱩᱞᱟᱹᱲ ᱫᱟᱨᱦᱟ ᱨᱮ᱾ ଏହାର ଓଡ଼ିଆ ଅନୁବାଦ ଇନ୍ଦିରା ଗାନ୍ଧୀ ପାର୍କ। ଓଡ଼ିଶା ରାଜ୍ୟ ରାଜଧାନୀ ନଗର ଭିତରେ ଯାଇଥିଲି ଦିନେ ବୁଲି, ଦୂରରୁ ଦୂରରୁ ଦେଖିଲି ଭିଡ଼ ଯୁବକ ଯୁବତୀମାନଙ୍କର ଖେଳ। ଚାରିଆଡ଼େ ଚାହିଁଦେଲି, ଲାଜ ସହିତ ନୁଇଗଲା ଆଖି ପତା, ଦେଖି ମୁଁ ଯେ ଯୋଡ଼ା ଯୋଡ଼ା ବିତି ଯାଇଥିବା କଥା ମନେ ପଡ଼ିଯାଏ। ପାର୍କ ଭିତରେ ଦେଖିଲି ଇନ୍ଦିରା ଗାନ୍ଧୀଙ୍କର ମୂରତି ଛିଡ଼ା ହୋଇଥିବା ଦେଖି ମୁହଁ ନ ଦେଖି ଆଗରୁ ପଡ଼ିଲି। ବାପ ରେ ବାପ, ଏତେ ଉଞ୍ଚା ମୂରତି, ଦେଖିବାକୁ ଚେହେରା ସୁନ୍ଦର, ଗାଈ ଅଟା ପରି ଆଖିରୁ କିରଣ ବିଛରି ହୋଇ ଦମ୍ପତି ପରି ଦିଶୁଛନ୍ତି ପ୍ରେମ ଯୁଗରେ। ଆଖି ସହିତ ତାଙ୍କ ଆଖି ଭିତରୁ ଆଖିକୁ ପାଇଲି ବହୁତ ଆଶ୍ଚର୍ଯ୍ୟ। ପ୍ରେମ ପ୍ରେମିକାମାନେ ପହଁରୁଛନ୍ତି ମହାସମୁଦ୍ର ପ୍ରେମ ଗଭୀରରେ। ଏତିକିରେ ସରିଲା।